ଏମିତି ଏକ ମଧୁର ଶବ୍ଦ ଯାହା ବିନା ଏ ସାରା ଦୁନିଆ ସ୍ତବ୍ଧ। ସ୍ୱାର୍ଥ ପରେ ଦୁନିଆରେ ମରିଯିବା ପାଇଁ ତ ଅନେକ କାରଣ ରହିଛି, କିନ୍ତୁ ବଞ୍ଚିବାର ଏକମାତ୍ର କାରଣ ହେଉଛି ସେଦିନ ଦୁନିଆ ଅନ୍ଧକାର ଥିଲା, ଆଖି ବନ୍ଦ ଥିଲା, କିନ୍ତୁ ବିଶ୍ୱାସ ଚାଲିଥିଲା। ଯେତେବେଳେ ମୁଁ ଆଖି ଖୋଲି ଦୁନିଆ ଦେଖିଲି, ଜୀବନର ପ୍ରଥମ ଥର କାରଣ ଦେଖି ମୋ ମା ହସୁଥିଲା। ମୋ ହାତ ଧରି ସେ ମୋତେ ଚାଲିବା ଶିଖାଇଲା। ଆଉ ତାର କଳରେ ସତେ ଯେମିତି ଶରୀରର ସବୁ ସୁଖ ମିଳିଯାଉଥିଲା। केवल वो गाँव बढ़ेगा, बात अनेक दिनों को चली गई, अनेक दिनों को चली गई। हेलो, अरे बाबा तो ठीक अच्छी ना? हाँ माँ मु ठीक अच्छी, रख रख बहुत व्यस्त अच्छी रखिल। छोटा छोटा कथा दोष दे दूर सबको लगे किंतु मुझे मान कौन ना करी निजर दुख क्या कहबी जे दिन मो आखिर तारा थिला आज से ही मत आखि देखा जहा को दिने मु कथा कहवा शिखई आज सी ही मत चुप रहा बाध्य कर मनमाया गीत गाई जहा को दिने मु शोई दौली आज से ही मो आखिर निद हजे जहा को दिने मु हिसाब शिखई
ଆଜି ସିଏ ହିଁ ମୋ ଠିକ ଭୁଲର ହିସାବ କରୁଛି, ଯାହା ପାଇଁ ଜୀବନରେ ସବୁ ଖୁସି ଭୁଲିଗଲି। ଆଜି ସେ ହିଁ ମୋର ଏ ଶେଷ ସମୟରେ ଦୁଃଖ ଦେଇ ଚାଲିଛି। କିନ୍ତୁ କଣ ବା କରିବି, ମୁଁ ତ ଜଣେ ମା ନୁହେଁ। और जितने से कहना आरंभ करे, सदमा चल पड़े।